ມາພີ່ນ້ອງ ມາບາດນີ້ພີ່ນ້ອງເອີຍ ໄດ້ເວລາເລືອກເນື້ອຍ່າງພີ່ນ້ອງເອີຍ. ອັນນີ້ກໍຜົມເປັນຄົນທີ່ ຫ້ວຍ ຄັນໄດ້ໄປຕັກກໍບໍ່ວ່າ ວ່າຊິຕັກເອົາ ຕັກເອົາໄດ້ພີ່ນ້ອງເອີຍ. ຄ່ອຍໆເອົາເລືອກຕອນງາມໆ ຕອນງາມໆເດ້ ຄັນຄົນບໍ່ຫຼາຍເດ້ພີ່ນ້ອງເດ້ ກໍແລ້ວແຕ່ລອບເດ້ພີ່ນ້ອງ. ຄັນເຮົາຕົ້ມເອົາ ເຮົາກໍບໍ່ເນັ້ນສາມຊັ້ນ. ກິນກະບ່ອຍບໍ່ ກະເດືອນໜຶ່ງກະສາມສີ່ຄັ້ງ ແລ້ວແຕ່ຈັງຫວະພີ່ນ້ອງ. ກໍບໍ່ໄດ້ມີເງິນມີຄຳດອກພີ່ນ້ອງ ບາງເທື່ອກໍເອົາບໍ່ຫຼາຍ ເທື່ອລະໂລ ມັນກໍບໍ່ແພງເນາະ ຄຸມື້ນີ້ມັນ 100 ກວ່າບາດໜຶ່ງ ກໍພໍຊື້ກິນຢູ່ພີ່ນ້ອງ. ອັນແລ້ວແຕ່ສະໄຕເນາະ ບາງທ່ານກໍມັກຊື້ຕາມຕະຫຼາດ ຜົມກໍຊື້ຕະຫຼາດກໍໄດ້ ຊື້ຕາມຮ້ານກໍໄດ້ເນາະພີ່ນ້ອງເນາະ ມັນສົດ. ຮ້ານໃດສົດກໍໄປຮ້ານນັ້ນພີ່ນ້ອງ ແລ້ວແຕ່ຄວາມຊອບ. ນ້ຳຈິ້ມແຕ່ລະຮ້ານກໍບໍ່ຄືກັນເດີພີ່ນ້ອງເອີຍ. ບາງຄົນກໍເອົາແຕ່ທະເລເນາະ ບາງຄົນມັນຈັ່ງຂົມ. ຜົມກໍປະປົນກັນໄປ ທະເລແດ່ ໝູແດ່ ບັກຫອຍແດ່ ກໍຕາມສະພາບ ແລ້ວແຕ່ມື້ໃດຂອງຫຼາຍບໍ່ຫຼາຍເນາະ. ມື້ໃດຂອງຫຼາຍເຮົາກໍຮູ້ທາງເລືອກແຫຼະພີ່ນ້ອງ ມື້ໃດຂອງບໍ່ຫຼາຍກໍພໍຍ່ອມໆໄປຫັ້ນແຫຼະ ໄດ້ຊີ້ນງາມຊີ້ນບໍ່ງາມແດ່ ປະປົນກັນໄປຕາມສະພາບເນາະພີ່ນ້ອງ. ຂາດບໍ່ໄດ້ເລີຍຄືນ້ຳຈິ້ມເນາະພີ່ນ້ອງ ນ້ຳຈິ້ມຮ້ານນີ້ແຊບເດ້ພີ່ນ້ອງ ຮ້ານສະກາຍບໍເຂົາເອີ້ນ ຢູ່ບ້ານມົນມົນພີ່ນ້ອງ. ແຊບຢູ່ເດ້ນ້ຳຈິ້ມເຂົາເຈົ້າ ຊື້ມາແຕ່ລະເທື່ອນີ້ກໍ ມັນມີກະທຽມຫັ້ນນະ ຜົມເປັນຄົນມັກກະທຽມ ມັນເປັນກະທຽມດອງພີ່ນ້ອງ. ກິນຍາມໃດກໍແຊບຍາມນັ້ນ. ເຈົ້າ ນີ້ແຫຼະຄັບ ເອົາຕັກມາກໍເອົາປາ ປາດອດລີ້ພີ່ນ້ອງ ເຄີຍເຫັນຢູ່ບໍ່ ປາດອດລີ້ ມັນເປັນຈັ່ງໃດ? ທີ່ຈິງກໍເປັນປາອັນ ອີ່ຫຍັງເກາະ ປາບ້ານໆເຮົານີ້ແຫຼະພີ່ນ້ອງເອີຍ ເຂົາເຈົ້າໄປຕັ້ງຊື່ໃຫ້ມັນດູດີຊື່ໆ ພີ່ນ້ອງເອີຍ. ປາມາແຕ່ປະເທດນອກພຸ້ນພີ່ນ້ອງ ມາແຕ່ພະມ້າບໍ ຫຼືຈັ່ງໃດນີ້ແຫຼະ ຖ້າຈຳບໍ່ຜິດເດ້.